ຖອນຄັບ. ໂອ້ຍ ຝົງເປ ຝົງແຕກ. ໂອ້ຍ 63 ຫາຍ ບ້າ ຫາ ຊິໄປໄກກວ່າກັນແທ້. ໄກກັນດອກ 63. ສະຫວັດດີຄັບ ສະຫວັດດີພີ່ໆນາໆນະຄັບ. ມື້ນີ້ກະພາມາຢູ່ທີ່ບໍ່ຫຍັງ ຊຽນຊຸນ ໜອງກອກຄັບ ໜອງກອກ ບ້ານ ບໍ່ ບ້ານໜອງກອກ ໜອງອີ່ຫຍັງ ໜອງເທີງ ໜອງກອກບໍ່ ບໍ່ໜອງກອກຄັບ. ນີ້ເປັນບໍ່ໝູ່ບ້ານຄັບ ເປີດໄດ້ 2 ອາທິດແລ້ວ. ຕອນມາກະເຫັນນາໆເພິ່ນກະສັບດີຢູ່ຄັບ ກະເຂົ້າເລື້ອຍໆຢູ່ຄັບ ປານິນໃສ່ງາມໆຄັບ. ນີ້ກະມາກັບຊຽນຊຸນຄັບ ສະປິວລາຍພາງມາຢູ່ ຂໍວິຊານຳຊຽນເພິ່ນ. ເອົາ ໄປລຸ້ນນຳກັນຄັບ ມື້ນີ້ວ່າຈະໄດ້ຈັກແຕ້ມ ຫຼືຈະແຫ້ວ ບໍ່ໜ້າແຫ້ວນາ ຍັງມີເວລາຄັບ ມີເວລາເຍອະຢູ່ຄັບ. ເດ້ ຊຽນຊຸນມາແລ້ວຄັບ ຊຽນຊຸນມາແລ້ວຄັບ ຊຽນຊຸນມາແລ້ວນີ້ ຕົວແລກ. ຕາມຮັບຊົມກັນຄັບ ມື້ນີ້ວ່າຈະໄດ້ຈັກແຕ້ມ ໄປຄັບ. ມາຄັບ ມື້ນີ້ກະຫຼິ້ນໄລຍະໄກ ເພາະວ່ານ້ຳຕື້ນມາກຄັບມື້ນີ້ ນ້ຳຕື້ນຄັກ. ຫຼິ້ນ 54 ຄັບ ຊຽນຊຸນເພິ່ນ 63 ປົກກະຕິເພິ່ນ 72. ເອົ້າ ນ້ຳຕື້ນຄັບ ແລ້ວກະປາກິນຢູ່ເລິກໆພຸ້ນ ນ້ຳມັນຕື້ນ. ລາວປາກິນໄສ້ເດືອນຄັບ ຖອນຄັບ. ໂອ້ຍ ມາກິນອັນນີ້ນາ ຂໍເອົາປານິນ ຊິປານ້ອຍມາກວນໃຫ້ນີ້. ໂອ້ຍ ເຂົາມາຕົກປານິນ. ຢ່າຫອມໂພດວ່ານະ ຂວັນໃຈປາເລັກ ເຫຍື່ອປາເລັກຕິ. ເອົາຕະພຽນໄປກ່ອນ ໄປປ່ອຍໜອງຄືເກົ່າລະ. ທຸນໄກຫາທຸນຍາກ ແຕ້ມແລກກໍຫຼຸດຊະແລ້ວ ປາຕະພຽນນ້ອຍ. ເອົາ ຫຼຸດຕິ. ເຮີ້ຍ ກົດຂໍໜຶ່ງຫາເມຍຕົວໜຶ່ງ ຫຼຸດແລ້ວມັງປາຕະພຽນ. ມາພີ້ ມາພີ້ ປາກກາງເປັນເທິງວ່າ ຫຼຸດກໍປ່ອຍມັນ ຊ່າງມັນ. ຝູງຕື່ນ ຝົນແຕກ. ກະຊ່າງຄັດໃສ່ລະ ນີ້ໄງວະ ງາມເລີຍ. ກິນເຫຍື່ອເດ້ ຄືວ່າປາຕະພຽນ ກິນເຫຍື່ອເດ້ ບໍ່ໄດ້ກິນ ໄສ້ເດືອນບໍ່ໄດ້ໃສ່ ເລີ່ມກິນເຫຍື່ອແລ້ວ ມື້ວານຜົມ ມາແລ້ວ ໃສ່ງາມໆ ນັ້ນ ໃສ່ນີ້ແຫຼະເນາະ ເອີຍ ປ່ອຍລົງໜອງ ປ່ອຍລົງໜອງເນາະ ເອີຍ ຕາຍ ບໍ່ມີກະລະມັງຢູ່ດອກ ເອີຍ ເຮົາເອົາຖັງມາຢູ່ ອອກຊີເຈນກໍມີ ມາແລ້ວ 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 ແຕ້ມແລກ ປານິນແຕ້ມແລກມາແລ້ວ ຕອກຊັດເລີຍມາ ບໍ່ຕອກ ລົງ ກໍຫຼິ້ນໄດ້ ຮະ ກໍຫຼິ້ນໄດ້ ຫຼິ້ນໄດ້ຢູ່ ກໍດົນໆເທື່ອເນາະ ບໍ່ໄດ້ເດ້ ຜົມຕ້ອງຊ້ອມເດ້ ເຫັນຜົມຫຼິ້ນຢູ່ ຜົມຊ້ອມເດ້ ຊື້ມາແຕ່ພຸ້ນລະ ໜອງຊອ ແຕ່ກ່ອນ ມີໂຊກນຳກັນ ແຕ່ກ່ອນກໍຫຼິ້ນຢູ່ 54 ກໍໄດ້ ມັນບໍ່ມີໂອກາດທີ່ຈະຫຼິ້ນ ມັນບໍ່ໄດ້ຢາກເປັນ ຫຼິ້ນຍາວໆຈັກເທື່ອ ບາງທີທຳມະຊາດໜອງຊອ ຜົມວ່າມັນໜ້າຈະນັ້ນ ມັນໜ້າຈະກິນໄກ່ ມັນອັນນັ້ນກວນໄງ ວັດບໍ່ທັນ ປາຂາວສ້ອຍ ບໍ່ ຢ່າຕອດທຸນ ຕອດທຸນເຮັດຫຍັງອັນນີ້ ໂອ້ ມາຈັກໂມງມື້ວານ? 10 ໂມງ ເກືອບໆສ່ຳກັນນີ້ ມັນກິນຊ່ວງໃດອະ? ໄດ້ຊ່ວງໃດ? ຊ່ວງບ່າຍ ທ່ຽງ ໝົດຊ່ວງມາແລ້ວເດ້ຕອນນີ້ ແຕ່ກ່ອນລາວດຶງເອົາ ດຶງເອົາ ຖອນບັກງາມ ປາຕະພຽນນ້ອຍ ມາ ຢ່າຫ່າງປານນັ້ນແມ່ລະ ໂອ້ ຄືມ່ວນແທ້ນະ ແມ່ມັນເຂົ້າຄັກຢູ່ ແຕ່ວ່າມັນຄືບໍ່ກິນ ບູບບາບ ບູບບາບຢູ່ເວີຍ ກໍນັ້ນແຫຼະ ແບບນີ້ລະມື້ວານ ປາເຂົ້າເຕັມເລີຍເວີຍ ແຕ່ມັນບໍ່ກິນ ມັນເປັນຫຍັງ? ແຕກອອກເລີຍ ເຫັນບໍ່? ພຸ້ນ ແລ້ວມັນຄືບໍ່ກິນ? ມັນໄປລອຍຫຼິ້ນອີ່ຫຍັງຢູ່ຫັ້ນ? ລອຍແມ່ງ ເອີ ມັນຊິກິນລອຍບໍ່? ກໍວ່າບໍ່ເຂົ້າ ກໍວ່າບໍ່ເຂົ້າເດ້ດຽວນີ້ນີ້ ເຂົ້າແລ້ວ ລະແວງບໍ່ຮູ້ ຈັກ ມັນຕື່ນພ້ອມແຫຼະ ຖ້າຖືກຕົວໜຶ່ງມັນກໍຕື່ນແຕກ ອູ້ ເຮີ້ຍ ນີ້ແຫຼະ ຄັນເຮັດເບັດນ້ອຍພັດບໍ່ຢູ່ ເບີໃດນະ? 0.8 ຍັງວະ ເອົ້າ ອີຊ່າງ ຄັນມັນກິນຢູ່ກໍບໍ່ມີບັນຫາ ມັນຕ້ອງໄດ້ຕົວ ຖ້າຍັງກິນຢູ່. ຖືວ່າບໍ່ເດັກປານໃດ ໄຊນີ້ ສາມສີ່ໂຕໂລກໍພໍດີກິນ ຜູ້ເຖົ້າມັກ ແມ່ນຢູ່ດອກ. ໂອ້ ຕະພຽນ ໄຊງາມໆ ງາມຢູ່ ໂອ້ຍ ໂອ້ ຄືເປັນແຜດີແທ້ ແຜຄັກແທ້ ໂອ້ ຊິບໍ່ໄດ້ເຮັດແດດດຽວບໍ່? ໄປປ່ອຍມັນຕິດເຊື້ອກ່ອນເດ້ນີ້ ແດດດຽວກໍເອົາ ໃສ່ໄປກ່ອນ. ເອົາໄປແຈກເຂົາເຈົ້າ ຖ້າມັນໄດ້ຫຼາຍ. ເອີ ໂອ້ ມື້ນີ້ສົ່ງໄວວ່າບ່າຍໂມງ. ເອົ້າ ລືມຈ່າຍພັດສະດຸວ່າແລ້ວ 80 ສະແດງວ່າລືມເລີຍ. ຈັກບາດ? ອີ່ຫຍັງວະ? ໂອ້ ໄປກ່ອນລະ. ເຮີ້ຍ ກວ່າຈະມາຄັບ ຫາຍໄປຕັ້ງນານ ເພິ່ງມາ. ເຮີ້ຍ ກວ່າຈະມາ ກວ່າຈະມາ. ມາແລ້ວເຫລອ? ໄສ້ເດືອນເຫລອ? ງາມຢູ່ ສອງໂຕໂລພຸ້ນຕິ. ແມ່ນ. ໂອ້ ເອົາເຫຍື່ອແລ້ວ ສຸດດອກ. ສະແດງວ່າເຂົ້າເຫຍື່ອແລ້ວ ແຕ່ແບບນີ້ ເຂົາບໍ່ລະແວງເວີຍ. ຄືເຈົ້າຂອງຕັ້ງອາການຖືກມັນ. ຕັ້ງໄມ້ຕາຍທຳມະດານີ້ລະ. ຫາຄັບ ໂອ້ຍ ຫາຍໄປຕັ້ງນານຄັບ ເພິ່ງມາມີອາການໃໝ່. ເອົາ ລຸ້ນດູຄ່ຳໆ ເຜື່ອມັນເຂົ້າ ຄ່ຳໆ ເຂົ້າມາ. ເພິ່ງມີອາການອີກ ນັ່ງຢູ່ແຕ່ບັກດົນ ຊິມາອີກບໍ່? ປານິນໄຊງາມຢູ່ ແຕ່ມັນ ປາມັນເຂົ້າມາຢູ່ ແຕ່ມັນຈັ່ງໃດ ມັນຄືກິນຍາກ ມັນຄືບໍ່ກິນ ຜ່ານສາຍບຶມບຳບຶມບຳຢູ່ ແຕ່ບໍ່ກິນໃນເບັດ. ພໍ່ໃຫຍ່ລາວພໍແລ້ວ ລາວເອົາເມືອບໍ່ໄຫວລະ. ພໍ່ໃຫຍ່ລາວພໍແລ້ວ ລາວເອົາເມືອບໍ່ໄຫວແລ້ວ. ຂອງເຮົາໄດ້ເພິ່ງໄດ້ສອງຕົວ. ອູ້ ຍັງມາກິນໄສ້ເດືອນຢູ່ແໝ. ສາຍອາເຟຣິກາອີກ. ເອີຍ ຂອງເຂົາເຈົ້າຈົນຫາບເມືອບໍ່ເມືອ ພໍ່ໃຫຍ່ລາວເມືອເລີຍ ເອົາເມືອບໍ່ເບິດແລ້ວນະ. ຄັນປານິນຊິເຂົ້າແດ່ພັດ ປາຂາວກໍມາວົນນຳເດ້ດຽວນີ້. ຢາກສະແດງແລ້ວຕົວະ. ເດັດຕະເກັດຂຶ້ນມາ ເຫັນຕະເກັດປິວໄປ ເຫັນຕະເກັດປິວແຫວ່ງເລີຍ. ຖອນ. ເລີ່ມມີຄວາມໝັ້ນໃຈແລ້ວ ເລີ່ມສັກ. ຄ່ຳໆແລ້ວເນາະ ແຕ່ກໍກິນເຂົ້າຄ່ຳໆບໍ່ ຊິເຂົ້າຄ່ຳໆອີກບໍ່? ໂອ້ຍ ນຶກວ່າຊິຫາບ ປາມັນເຂົ້າຢູ່ຄັບ ແຕ່ວ່າ ໂອ້ ເອົາຍາກວ່າ ຈັ່ງໃດກໍບໍ່ຮູ້. ຄັນຕົວກິນຂາດກໍຂາດຢູ່ ຕົວບໍ່ຂາດກໍຈັກຈັ່ງໃດ. ອ່ານອາການບໍ່ໄດ້ເລີຍ ນ້ຳມັນຕື້ນ ຊິຕົກຈັ່ງ ມີແຕ່ຕົກໄມ້ຕາຍຢ່າງດຽວ. ຊິບໍ່ໄດ້ມາຊ້ຳອີກບໍ່ນາ? ມັນກໍເປັນ ຊອບກິນແບບຕໍ່ຂໍ້ເບົາໆ ແລ້ວກໍຖອນຍົກເລີຍ. ແຕ່ມັນກໍເຂົ້າເປັນຊ່ວງໆຄືກັນແຫຼະ ເຂົ້າຊ່ວງໆຄືກັນລະ. ມັນຕ້ອງໂດນນີ້ໃຊ່ໄໝນະ? ຕ້ອງປະນີ້ມັນເຖິງດີຢູ່. ຖອນບໍ່? ຖອນ. 10 ຕົວຖືວ່າຜ່ານນະວັນນີ້. ຈັກຕົວລະ? ເຮົາກໍໄດ້ສາມຕົວ ສາມຫຼືສີ່ວະ? ແມ່ນບໍ່ລະ ຄ່ຳແລ້ວ ຊິຮອດ 10 ບຸ. ຮະ ສາມຫຼືສີ່ວະ ສາມຕົວ ສາມຕົວ ອີກເຈັດຕົວຕິ ໂອ້ ຕາຍ ເຫຼືອເວລາຢູ່ ອາດຈະນຳຕອນແລງກໍໄດ້. ໄປ ນຳແນ່ນະ. ໂອ້ ແມ່ນສອງຕົວແລ້ວ ໂອ້ ໂບ້. ຄັນປ່ອຍຄັນນີ້ເອົາເລີຍເດ້. ເອົາໂລດຕົວະ ຢາກເຈັບຢາກຫຍັງພຸ້ນແຫຼ້ວ. ຄັນຈັບຄັນແລ້ວກໍນິ່ງ. ຈັບຄັນນີ້ຈັ່ງຮູ້. ເໝືອນມັນຮູ້ ມີອີ່ຫຍັງແຜ່ລົງໄປຫາສາຍບໍ່ ລັງສີອຳມະຫິດ. ຍັງ ບໍ່ທັນແລ້ວ. ຄັບ ຕອນນີ້ຄ່ຳແລ້ວ ເຂົ້າເລື້ອຍໆຢູ່ຄັບ ກໍຫ່າງຢູ່ ແຕ່ກໍຫ່າງຢູ່ ເຂົ້າເລື້ອຍໆຢູ່ ແຕ່ກໍຫ່າງຢູ່. ເອົາ ຊ່ວງຄ່ຳຈະເຂົ້າດຸເດືອດອີກບໍ່? ຈະວ່າປາບໍ່ເຂົ້າກໍບໍ່ແມ່ນ ປາເຂົ້າບຶມບຳບຶມບຳຢູ່. ເອົາທຳໄມ ຈວດທຳໄມ ຈວດທຳໄມ ຫຼືມັນຊິກິນລອຍວະ? ມັນລອຍຢູ່ຂ້າງບົນນີ້ນະ. ໂອ້ຍ ໂອ້ຍ ໂອ້ຍ. ເອົາແລ້ວ ຄ່ຳມັນມາ. ເຕັມໂປະນະ. ຕົວນ້ອຍຄືແຮງແທ້ວະ. ປາເລ່ນ ເນື້ອແໜ້ນແທ້ວະ. ມາອີກເຕັມ ແກ້ວຄັບ ບໍ່ ປາເປັນ ມັນປາດິນຊາຍ ມັນສະອາດໄໝ ນີ້ມັນສະອາດ ມັນບໍ່ແມ່ນປາຂີ້ຕົມໄໝ ປາສະອາດເລີຍແຫຼະ ປາດິນຊາຍ. ຈ່ອຍກໍຈິງ ແຕ່ວ່າມັນແໜ້ນ ເນື້ອມັນແໜ້ນ. ເອີຍ ເອີຍ. ເຕັມປອກ ເອີ ເອີ ເອີ. ແຕ່ງຂອງສອງທຸນແມ່ງ. ໃນສອງທຸນບໍ່? ຂ້ອຍຈ່າຍ 50 ບາດ ສອງທຸນໃຫ້ຂ້ອຍແດ່ ສາມທຸນໄວ້ກໍເມືອ. 100 ກໍໃຫ້ ເອົາໃຫ້ສອງ ແລ້ວແຕ່ຊິສອງ 3 ທຸ່ມ 3 ທຸ່ມ 4 ທຸ່ມພຸ້ນ. ຊິມາເບິ່ງເອົາ ຂ້ອຍບໍ່ຫວ່ານແຫດອກ ມາຕວດກ່ອນ ບໍ່ມີແຫ. ໂອ້ຍ ຂ້ອຍຊິຫວ່ານແຫ ຂ້ອຍຊິມາໃຫ້ເມື່ອຍເຮັດຫຍັງ ຄັນຊິກິນປາແຫນັ້ນນະ. ບໍ່ໄດ້ຈະມາຫາປາປານນັ້ນ ບໍ່ໄດ້ເອົາປາໄປປານນັ້ນເນາະ. ເລ່ນລີລາເວີຍ. ເດີນ ເດີນ ເດີນ. ຖອນ ໂອ້ຍ ຄືບໍ່ຕິດວະ ປະ ມາຄັບ ຊົ່ວໂມງສຸດທ້າຍ ຕອນນີ້ຕົກເປັນໄຮ້ສານເລີຍຄັບ ເອົາຕະກົ່ວອອກເລີຍ. ອາການທຸ່ນມັນມົວໆຫຼາຍ. ນີ້ແນ່ ນີ້ແນ່ ໂອ້ຍ ຕອນນີ້ກໍປາຕະພຽນຍັງເຂົ້າຄືເກົ່າຢູ່ຄັບ ຕອນນີ້ຕະພຽນຍັງໄມ່ອອກເລີຍ. ພົວພັນ ພົວພັນ ພົວພັນສັບຢ່າງດຽວນະມຶງ ພົວພັນສັບຢ່າງດຽວນະ ພົວພັນສັບຢ່າງດຽວນະ. ໂອ້ໂຫ ເຫຼົາຈົນໜ້າກົວ. ພົວພັນສັບ ເອີຍ ບໍ່ໄດ້ອີ່ຫຍັງຂຶ້ນມາ ມັນເປັນໄປໄດ້ຈັ່ງໃດວະ? ກົດຢ່າງສວຍ. ປ້າ ອີຫຍັງ ເບິ່ງກັນນະ ດູຊິ ຂໍໄຕ້ ບໍ່ໃສ່ເຫຍື່ອ ໃສ່ເອົາເລີຍ ສັບເອົາເລີຍ. ເລີ່ມມີອາລົມລະ ເລີ່ມມີອາລົມແລ້ວ. ໂອ້ ນາຍຊ່າງໄດ້ທີ່ແລ້ວ ຄືສຽງດັງ. ເຮີ້ຍ ເປັນໄປໄດ້ເຫຼື? ມັນຕ້ອງໂດນດີຂະໜາດນີ້ແໝ. ບ້າ ອຸດສ່າຖ້າບັກດົນ. ດຽວມັນໂດນເຮົາສັກວັນລະພີ່. ຕ້ອງໂດນ. ໂອ້ໂຫ ໂອ້ຍ ປານິນແຫຼະ ຕຶງຕັງປານນັ້ນ. ຄ່ຳແລ້ວ ເລີ່ມເກັບຂອງກ່ອນ. ມັນລຸ້ນ 10 ຕົວໄດ້ໄໝນີ້? ຄ່ຳແລ້ວ ບໍ່ຮອດ 10 ຕົວຊ້ຳ. ເອີຍ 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 ເອີຍ. ຫຼິ້ນປາແບບບໍ່ຕັກນີ້ກໍ ໂອ້ຍ ກູເສຍອາການເດ້. ໂອ້ຍ ນຶກວ່າຊິຕຶງແລ້ວ ໄຫຼແຕ່ບັກງາມ. ປ່ຽນກໍເອົາຕິ. ເອົ້າ ຕີສັ້ນອີກລະ. ຄັບ ສຳລັບມື້ນີ້ກໍຄົງຈະພໍແຄ່ນີ້ແລ້ວຄັບ. ຄ່ຳແລ້ວ ຄ່ຳແລ້ວ. ໂອ້ ຄັບ ປານິນໄດ້ປະມານສີ່ຫ້າຕົວນີ້ລະ. ສ່ວນມາກກໍເປັນປາຕະພຽນນ້ອຍຄັບ ແຕ່ປານິນມັນຫຼາຍຢູ່ນະຄັບ. ປາເຂົ້າຢູ່ ແຕ່ກໍເອົາບໍ່ເປັນຄັບ ເອົາບໍ່ໄດ້ ບໍ່ຈັກອາການເລີຍ. ນ້ຳມັນຕື້ນຄັບ ຫຼິ້ນຍາກ ບໍ່ຮູ້ວ່າຊິຫຼິ້ນຈັ່ງໃດ. ເອົ້າ ຂ້ອງໃຈຄັບ ຂ້ອງໃຈ. ມື້ອື່ນອາດຈະມາແກ້ຕົວຄັບ. ເອົ້າ ມື້ນີ້ກໍຄົງຈະພໍແຄ່ນີ້ຄັບ. ຜູ້ທີ່ເຂົ້າມາເບິ່ງ ເຂົ້າມາຊົມຄລິບວິດີໂອນີ້ຈົນເຖິງເວລານີ້ ຈົນເຖິງຕອນນີ້ ຜົມກໍຕ້ອງຂໍຂອບຄຸນ ຂໍໃຫ້ສຸຂະພາບແຂງແຮງ ຢູ່ດີມີແຮງ ລ່ຳລວຍ ລ່ຳລວຍກັນສູ່ຜູ້ສູ່ຄົນຄັບ. ສຳລັບມື້ນີ້ກໍຄົງຈະກ່າວວ່າ ສະຫວັດດີຄັບ. ເຈົ້າ ເປົ່າ. ເອົາ ຫາບຢູ່ ຫາບປານ້ອຍ. ໂອ້ຍ ໂອ້ຍ ຄັນຕົວນີ້ສັກສາມສີ່ຕົວນີ້ ສ່ຳຕົວນີ້ນີ້ ໂອ້ ສີ່ຫ້າຕົວນີ້. ແລ້ວສ່ຳຕົວໂບໂບນີ້ ໂອ້ ໄປບໍ່ໄຫວແທ້ລະ ຫ້າຕົວ. ປາເຂົ້າມາຢູ່ ແຕ່ເອົາບໍ່ເປັນ ຈັກອີ່ຫຍັງເວີຍ ອາການ.